መርሐባ ብኩም። እግል ዮም 15 ኦጎስት ድሉይ ለሀለ አክባር እንቀድምልኩም። አክባር ለቀርብልኩም መሐመድ ጅመ መሐመድ አማራና ካሰልፍ ለዐባይ ርእሱ። አንፋር 33ይት ደውረት ክድመት ወጠን ደሐረው። ደረሰ 13ይት ደውረት ተእሂል ምህነት ሳባ ዮም ምዕል ደሐረው። ረኢስ ኢሳያስ እብ ኮርስ መርከዝ ምህነት ሳዋ ለዳላ ዕፍ ዓፋ። አሜሪካ ወጀዚረት ታይዋን ናይ 62 ቢልዮን ዶላር እትፋቅየት ፈረመያ። አሜሪካ አስክ ቬኔዙዌላ እበ ረሾት ገይስ ለዐላ አርበዕ ባክራት ኢራን ጸብጠት። አሜሪካ ዲብላ ቻይና ምልክየተ ክምሰልተ ለተአምን በሐር ግብለት ቻይና ተድሪብ አንበተት። አንፋር 33ይት ደውረት ክድመት ወጠን ዮም 15 ኦጎስት ዲብ ሳዋ እበ ለገአት ርኢስ ኢሳያስ አፈወርቂ ለሐድረያ መናሰበት መዳሕራት አህዳፍ ክድመት ወጠን እብ መሰባል ዲብ ፍዕል እግል ለአውዕሎ እብ መሐላ ደሐረው። እለ ከስስ ተቅሪር ሀላ ግና ከታም ጽበጡ ምን አድም ሳሌሕ አብ ሐሪሽ። ዲብላ እብ ተለፍዝዮን ወክርን ገቢል ኤሪትርያ ሙባሽር ለትጠለቀ በርናምጅ መድሐራት፣ ለመትድሕረት እብ ብሎካት እንደ ትካፈለው ዲብ ሳዋ ለከልአወ መደት፣ እግለ ደርሰው አብሳር ዐስከርየት፣ ታክቲካት ወብዕድ ድሩስ ለሸርሕ ዕፌ ቀደመው። ርኢስ ኢሳያስ አፈወርቂ እተ ለአስመዐየ ከሊመት፣ አንፋር 33ይት ደውረት ክድመት ወጠን ወ11ይ ኮርስ ተእሂል ምህናት ማሞስ እተ እሉ ቀደመው ወቀይ ዲብ ለሐምዶም፣ እግል ዋልዴን፣ መደርሲኖም ወመደርቢኖም ህዬ ፍረ ተዕበቶም ምን ረአው ፈርሐቱ ዲብ ሸርሕ እሎም፣ 33ይት ደውረት ክድመት ወጠን ወ11ይ ኮርስ ድሩስ ምህናት ዲብ ፍንቱይ ተየልል ዘበን ኮሮና ክምሰል ተመ ዲብ ወዴሕ፣ ሀደፍነ ዲብ እሊ አዋይን ስዱድ ኮሮና ቫይረስ፣ ሕማማት ወጋሽላት ብዕድ እብ ታመት ዲብ ሐንተ መራቀበት እግል ነኣቴ እብ ክለ ሒለትነ ወመቅደረትነ ዲብ ደማነት ለተህይብ ደረጀት አብጽሖት ክምሰልቱ ሸርሐ። ርኢስ ኢሳያስ አፈወርቂ እንደ አትላ፣ አስክ እላ ምስል ፊሔለ መጋብሀት ውሱካሙ ለህሌነ አምር ወቴክኖሎጂ እተ ክምሰልሁመ፣ እክእሉላሙ ለህሌነ መቅደራት ምህነት ሰኒ ሑድ ክምሰልቱ ዲብ ለአፍህም፣ ለፈርግ ዲብ በጋይዳት ዲብ ነአጨብቡ እግል ንሄርር ወዲብ ሀደፍነ ጀላብ እግል ንትዐወት፣ ፈዛዐት መጅተማዕ ወመዳሊት ዛይድ ሰኒ ምህም ክምሰልቱ ወደሐ። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግደ እብ ጀሀቱ፣ አንፋር 33ይት ደውረት ክድመት ወጠን ነታይጅ ፍገሪትለ ቀደሜሆም ለትደረበ ወደርሰ ደውራት ለተዐረረው ክምሰልቶም ሐቆለ ሸርሐ፣ አዋልድ እብ ፍንቲት ዲብ ኩሉ መጃላት እብ ረቅም ቅያስ ውቁል መሻረከተን ሰበት አርአያ፣ ለካልአይት ዐውተ ወሐበን ክምሰልተ አከደ። ወዚረት ዓፍየት አሚነ ኑር ሕሴን እብ ጀሀታ፣ ተየልል ኮሮና ቫይረስ ዲብ ዐድነ ወሕኩመት እግል ዳፍዖቱ ወመራቀበቱ ትታበዕ ለህሌት እስትራተጅየት ወዲብ ፍዕል ለአውዐለቶ አብሳር ወለነስአቱ ምህም ምስዳራት ወፍገሪቱ ለከምክም እብ ዓላብ ለተለ ተቅሪር ዲብ ትቀድም፣ ቴለለ ገሽለት አስክ እለ ሴመ ድሉይ ሰበት ኢሀላ፣ እምቡታሙ ለጸንሐነ ሽቅል እብ ለትወቀለት ምን አተላላይ ወኬን ሕርያን ብዕድ ክምሰል ኢሀላ አብርሀት። እት ደንጎባ እተ ናይ ጅግረ ወራታት ወዕሙማይ ነሻጣት መትደርበት እብ ብሕቶቶም ልግባእ ወውሕዳቶም ወእግለ ምን ስነኖም ለፈደበው ክምሰልሁመ ሕሩያም ሰብ ወቀይ መደርሲን፣ መደርቢን ወምረብየት ምን ርኢስ ኢሳያስ አፈወርቂ ወቃይድ ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሐንስ ለትዳለ እግሎም ጀዋእዝ ከበተው። ለመናሰበት አሀምየት በርናምጅ ክድመት ወጠን ዲብ ብንየት ወጠንና ወዓቅቢት ስያደታ ክምሰልሁመ ወጠንያይ ሰዋልፍ ሰውረት ወደውለት ለሸርሕ ዕፌ እቡ ናይረት ጻብሐት ወውዕለት ዐለት። መደት ክልኤ ሰነት ተዕሊም ምህነት ለአታብዐው ደረሰ ዕልብ 13ይ ኮርስ ተእሂል ምህነት ሳዋ ርኢስ ኢሳያስ አፈወርቂ ዲበ ለሐድረየ መናሰበት ዮም 15 ኦጎስት ደሐረው። እሎም እብ 15 መጃል ምህነት በህለት ተክጢጥ፣ ከህረበት፣ ኤለክትሮንያት፣ አሳናይ ኮምፒተር ወተላጃት፣ ሜካኒክ፣ ብናእ፣ ጸሪብ ሐጺን ወዕጨይ፣ ረከቦት ዐነት ድርማይ ወብዕድ ለደርሰው 463 አዋልድ አንሳት ለብእቶም፣ 1078 ደረሳይ ዲብ ሳዋ ለጸንሐዋ ክልኤ ሰነት፣ ደረጀቱ ወበቃዐቱ ለተአመረ እብ ፈዓልየት መትላማድ ለገአ ዲቡ፣ እተ ክምስሌመ እብ ሐዳይስ ማሽናት ወመሻቀይታት ናይ ሐዲስ ዘበን ለተላ ክም ደርሰው፣ ሙዲር መርከዝ ተእሂል ምህነት አሰይድ ተስፋይ ተወልደ ሐበረ። ምን ለድራሰቶም ለአንበተው ለ99.6 ምእታይት እግለ ተህየበዮም ድራሰት እብ ዋጅብ እንደ ታብዐው ዲብ መድሐራት ክምሰል በጽሐው ለሸርሐ ሰይድ ተስፋይ፣ እብ ክል ምህነት ለሸቀው ፍገሪት ፍጥር ወሰናዐት ክምሰልሁመ መሽሩዕ መድሐራት ዕምር ወመቅደረት ደረሰ ወመደረሲን እክል ሕድ ለትረአ ዲቡ ክምሰል ተብርሀ። ዲብለ ዓደት መድሐራት ምን መጃል ድራሰቶም ወእብ ደረጀት መርከዝ ተእሂል ምህነት ፈዳብያም ላቶም ደረሰ፣ እተ ክምሰልሁመ መሰል ሰኔት ላቶም ሙደረሲን ወሜርሐት ምን ወዚር ተዕሊም አሰይድ ሰመረ ርእሶም፣ ወዚረት ዓፍየት አሰይደ አሚና ኑር ሕሴን ወሙዲር ዓም መዕሀድ ተዕሊም ውቁል ወብሑስ ዶክተር ሀይለም ሕጹን ሸሃደት ወጀዋይዝ ከበተው። ወኪለት ተዳሕረው ዲብ አስመዐተ ከሊመት እበ ለረክበው ድራሰት ወምህነት ዲብ ለትወዘዐው ዲበ አካን ሽቁል እግል ሸዕቦም ወወጠኖም መሰባል እግል ልክደሞ ዱሉያም ክምሰልቶም አከደት። ረኢስ ኢሳያስ አፈወርቂ እብ ውዛራት ወውቁላም ቅያዳት ቅዋት ድፋዕ እንደ ተላ እበ ለአድሐረው አንፋር ዕልብ 11ይ ተእሂል ምህነት ለዳለ ዕፌ ገንሐ። ለዮም 15 ኦጎስት እግል ዕፌ ለአትቀደመ ጽበጥ ለሐድረው ዲብለ መርከዝ ዲበ ለጸንሐው ዲበን ክልኤ ሰነት ለደርሰው እት ነዘር ወፍዕል ድራሰት እንደ ተንከበ ለዳለ ምህዞ ፍጥር ለተሓበረ ዲቡ አሽቃል ለከምክም ቱ። እግል ዕፌ ለትቀደመ ሽቅል እብ ድራሰት ብና ለሸቃ ወዲብ ደረጀት ተሚም ለበጽሐ ብና ዲብ አሽቃል ከህረበት መሽሩዕ ዐባይ እግል ተርጀሞ፣ መሲት ለገብእ ዲዮም አሽቃል እተ ክምሰልሁመ ፍገሪት ፍጥር ወሰናዐት ዲብ ኮምፒተራት ወአሽቃል እትሳላት፣ ፍገሪት ሐጺን ወጨይ፣ ማሽን ወአብረዶት ብቱ። እሊ እብ ደረሰ 11ይ ኮርስ መርከዝ ተእሂል ምህነት ለትቀደመ ሽቅል፣ እግለ ዲበ ሽቅል ክምሰል ትፈረረው ለነስአው ድራሳት እብ ፍዕል እግል ልትርጅሞ ለቦም ተ መቅደረት ለወዴሕ ወለለአክድ ቱ። መሽረዕ ሐርስ ገርሰት እግለ እብ ነዘር ደርሰው ፍዕል እግል ልጠውሩ መጃል ክምሰል ረክበው ምነ ለትፈናተየ ኩልያት ወመራክዝ ተእሂል ምህነት እንደ ደሐረው ዲብለ መሽረዕ ሸቁ ለለው ሸባባት ሸርሐው። እለ ከስስ ተቅሪር ሀለ ግና ከታም ጽበጡ ምን ዓሸ ዑስማን። መሽሩዕ ሐርስ ገርሰት እግላ እብ ነዘር ለደርሰው እብ ፍዕል እግል ልጠውሩ መጃል ክምሰል ረክበው ዲቡ፣ ምን ለትፈናተያ ኩልያት ወመራክዝ ተእሂል ምህናት እንደ ደሐረው ዲብላ መሽሩዕ ሸቁል ህለው ሸባባት ሸርሐው። ህቶም እግል ኤሪና ዲብ ሀበዋ ሐብሬ፣ መሽሩዕ ሐርስ ገርሰት ገማል አዝርአት ሳብት፣ ሐርስ ከረም፣ ዐማር ሐምለ ወፈዋኪህ እተ ክምሰልሁመ አፍረዮት ወረሸዶት ንዋይ ለአከምከመ ዐባይ በራምጃት ዲብ ፍዕል ለአገብእ ዲቡ ርሒብ ወራታት ጀርቤህ ወብሑሳት ለአገብእ እተ አካን ሰበት ቱ፣ አምሮም እግል ለዋቅሎ ክምሰል ሰደዮም ሐበረው። ምን ኩልየት ሐርስ ሐመልማሎ እብ መጃል ሸትል ለአደሐረት ሻበት ዘቢብ ተስፈማርያም ወምን መርከዝ ተእሂል ዐዲ ሀሎ መጃል ሕፍዘት ማይ ወትርበት ለአደርሰ ሻብ ዮኑስ መሕሙድ፣ ምስል ለደርሰው መጃል ለአገይሽ ሽቁል ሰበት ረክበው ለልአደምዕ ወራታት እግል ልሽቀው ወአምሮም እግል ልጣውሮ ጅህድ እግል ሊደው ክምሰል ሰደዮም አብርሀው። ሸባባት ተክለወይኒ ሀብቴ ወአስቴር ዕቁቡ እብ ጀሀቶም፣ ለመሽሩዕ ዲብ ሐንቲ ከዛን ለአዳለ ሰበት ቱ ሰነት እብ ግዲደ ለኢባጥር ሽቅል ወበራምጃት ጀርቤ ክምሰል ቡ፣ እሊ ህዬ ዲብ ትሉሉይ ሽቅል እግል ለሀሉ ወአምር ወመቅደረት እግል ለአዚዶ መጃል ክምሰል ፈትሕ እግሎም ሸርሐው። ዲብ መሽሩዕ ሐርስ ገርሰት ምን ኩልያት ሐርስ ሐመልማሎ፣ መራክዝ ተእሂል ምህናት ሳዋ፣ ዐዲ ሀሎ ወሐጋት ለአደሐረው ዝያድ 400 ሸባብ ህለው። እሊ እግሉ ትታበ ለጸናሕኩም አክባር አቶ ሐቆ ለሐጫር መተዓደይ ዲ አክባር ካርጅ መታብዐትኩም እንስኤ። አሜሪካ ወጀዚረት ታይዋን ናይ 62 ቢልዮን ዶላር እትፋቅየት ዝበ ጣይራት ሐርብ ክምሰል ወደያ ተሐብራ። እብ አሳስ ሐብረ መክተብ ድፋዕ አሜሪካ ፔንታጎን፣ አሜሪካ እግላ ጀዚረት F-16 ለጅንሰን ትስዓ ጥያራት ሐርብ እግል ተአዝቤ ዲባ ክምሰልቱ እሙር ህለ። አሜሪካ እግል ጀዚረት ታይዋን 66 ጣይረት ሐርብ እግል ተአዝቤ ዲባ ክምሰልቱ ዲብ ሐልፈት ሰነት ስትትት ክምሰል ዐላትመ ልትዘከር። እሊ ዲብ ፍንጌ አሜሪካ ወጀዚረት ታይዋን እንደ ትቀደም እለ ምን ለገብአ እትፋቅ ዐስከሪ ለዐበ ክምሰልቱ ልትሸረሕ ለሀለ እትፋቅ፣ እት ከርስ 10 ሰነት ዲብ ፍዕል ክምሰል ልውዕል ልትሸረሕ ሀለ። እሊ እትፋቅ ሐዲስ፣ እትየት አሜሪካ ዲብለ ጀዚረት ትትቃወም ለጸንሐት ቻይና ምነ መቃወመት ትርድት ክምሰል መጽአታመ ልትሀደግ። አሜሪካ እንዴ ቀደመት፣ ምስል ጀዚረት ታይዋን እትፋቅ ናይ ቢልዮናት ዶላራት ዝበ አጽዋር ሐቆ ለፈረመት ቻይና ክምሰል ቃወመቱመ ልትአመር። አሜሪካ ዐገል ሐቴ ቻይና እግል ተሐሽም ሕኩመት ቻይና እብ ትሉሉይ ሊካሃ ዲብ ቀድም ጸንሐት ተ። ምን ቀዳይ አሜሪካ ዲብ አስያ እንዴ እንፈግር፣ አሜሪካ ዲባ ለሐልፈ ሰለስ አምዕል ብትሮል አስክ ቬኔዙዌላ እግል ለግዕዘ ለጀረበያ እንዴ ትቤለ ሸርሐተን አርበዕ ባክራት ኢራን ክምሰል ጸብጠት ተሐበረ። ርኢስ ዶናልድ ትራምፕ አስክ ቬኔዙዌላ እግል ልግዓዛ ለሰተተያ ዝያድ ኦሮት ሚልዮን በርሚል ቢትሮል አስክ ሂውስተን ለአማማ ክምሰል ዐላመ ሐበረ። ለጸበጠ ፒትሮል አሜሪካ ቀደም እለ ምነ ለጸብጠቱ ፒትሮል ኢራን ለበዝሐ ክምሰልቱመ ተቃሪር ሸርሖ። ምናተ ሰፊር ኢራን ዲብ ቬኔዙዌላ ለሐብሬ ዲብ ረአስ ኢራን ሐርብ ደሚር እግል ልክለቅ ለዳለ ክምሰልቱመ እንዴ ሸርሐ ነክረዩ። ኢራን ዲበ ለሐልፈ ወሬሕ ማዮ አስክ ቬኔዙዌላ ፒትሮል ወናብራ ለሸሐናያ ስስ ባክራት ክምሰል ለአከትመ ተቃሪር ለአክዶ። እት ረአስ ክልኢተን ለድወል መንዐ ዋድየት ለህሌት አሜሪካ እግለ ምስዳር ዲብ ትትቃወም ክምሰል ጸንሐትመ ለልትፈቀድ ቱ። ፈርያት ፒትሮል ቬኔዙዌላ እብ ሰበብ መንዐ አሜሪካ ክምሰል ተአዛ ተቃሪር ሸርሖ። ጣይራት ለትረፌዕ ባክሮት ሐርብ ገዛፍ አሜሪካ ማል 14 ኦጎስት ዲብ ቻይና ምልክየታ ክምሰልቱ ለተአምን እበ በሐር ግብለት ቻይና ተድሪብ ዐስከሪ ክምሰል ወዴት መክተብ ድፋዕ አሜሪካ ፔንታጎን ሐበረ። ለተድሪብ ዐስከሪ ምስል ሰብ ሽርከት ለሀለያ ናይ ሕበር ናይ መዳፍዐት መቅደረት እግል አደቀቦት ሕር ወፍቱሕ መትነፋዕ ከጥ ኢንዶ ፓስፊክ እግል አከዶት ለአማማ ክምሰልቱ ፔንታጎን ተአክድ። ለተድሪብ ዐስከሪ ምን ለፈይሐ ክፋል ናይለ እስትራትጅያይ በሐር ምልክያታ ክምሰልቱ ለትቃረም ቻይና መቃወመት ትርድት እግል ትሳድፉ ክምሰል ቀድር ማለት ዋገም ሀላ። አሜሪካ ዲብ ለእስትራትጅያይ ላቱ በሐር ሐረከት ወመጣጣታይ እግል ለቅድየት ለለሐባልክ ሐዚ ሰበብቱ ዲብ ትብል ቻይና ዲብ ሸከ ጸንሐት። እት ክል ሰነት ሐድ 3 ትሪልዮን ዶላር ሐረከት ትጃረት ለትገብእ ዲባ ወበርዛቅ ክዙን ታጅረት ክምሰልተ ለትሸራ በሐር ግብለት ቻይና ሐቴ ምን ለአግደ ለተትብሰ ንቃጥ ዲብ ፍንጌ አሜሪካ ወቻይና ክምሰልታመ ልሸረሕ። ብሩነይ፣ ማሌዥያ፣ ፊሊፒንስ ወቪየትናምመ እብ ጀህተን ዲበ በሐር ሐዞት ክምሰል በን ሸክያ። ሐይሳም ወሐይሳት መትጻብላትና አክባር ሌላ ታማ ሰላመት ንትርኤ።